ိတ်သမျှအားလုံးပဲမင်္ဂလာပါရှင်။ Go Story YouTube Channel ကနေပြီးတော့ပြန်လည်လို့ကြိုဆိုလိုက်ပါရယ်။ပြိတ်သက်တွေအားလုံးအတွက်အခုတင်ဆက်ပေးသွားမယ့်ဇာတ်လမ်းလေးကတော့တာရဲဆရာရဲဝင်းထုံးရေးသားထားတဲ့ဦးကြည်မောင်နဲ့ဦးမြဖီးဆိုတဲ့ဇာတ်လမ်းလေးရဲ့အစအဆုံးကိုတင်ဆက်ပေးသွားမှာပဲဖြစ်ပါရယ်။ဇာတ်လမ်းကြောင်းရလေးကိုမတင်ဆက်ခင်မှာကျမတို့ Channel လေးကို Like and Subscribe လေးနှိပ်ပေးခဲ့ဖို့တောင်းဆိုချင်ပါရယ်။အသေးသေးတင်ဆက်သိရှိဖို့အတွက်ကတော့ဘေးနာ Notification လေးကိုလည်းနှိပ်ပေးခဲ့ပါအောင်နော်။အားလုံးကျေးဇူးများတင်ပါတယ်ရှင်။ဒီဇာတ်လမ်းလေးကိုတင်ဆက်ပေးသွားမယ့်သူကတော့ကျမဖွင့်ဤပဲဖြစ်ပါတယ်ရှင်။ကျုပ်တို့ကလည်းအပြန်ကားရတော့ဦးလေးငွေပူးလို့ရွာလေးကိုနောက်ဆုံးတစ်ချက်ကြည့်လိုက်ပြီးတော့ပေါလာကိုပြန်မို့စားခဲ့တာပေါ့။အိမ်အပြန်လမ်းမှာလည်းကျုပ်ကတော့ငုံငုံငန်ငန်ရှိလာတယ်။အေးများတဲ့လေးပြေးများကလည်းရံဖန်ရံခါတိုက်ခတ်နေပြန်တယ်လေ။ပြားလဲလဲမိုးကောင်းကင်နဲ့လှပတဲ့ပန်ဝင်းကျင်ကိုလည်းငေးကြီးရှိတာပေါ့။အလာတုံးကကြာတော့အပြန်ကြတော့လေမြန်နေလို့ထင်ရတယ်ဗျမဲတလန်ကိုရောက်တော့လေဦးလေးပြူးအိမ်ကိုဝင်ပြီးတော့ညအိတ်တာပေါ့ဦးလေးပြူးကလေအချိန်ရရင်ပေါလာကိုလာခင်းမဲ့အကြောင်းပြောတယ်ဗျနောက်နေ့ရောက်တော့လေကျုပ်တို့ခင်းကြီးဆက်ရပြန်တာပေါ့ဗျကျုပ်တို့ကလေပေါလာကိုညနေ၄နာရီလောက်ပြန်ရောက်ကြတယ်ဗျကျုပ်တို့ပြန်ရောက်မယ်ဆိုတော့လေအဖေနဲ့အမေတို့မသိတာကြောင့်လဲနဲ့အကျိုးလည်းမလို့ထောက်လေအမေအမေကျုပ်တို့ပြန်လာပြီဗျကျုပ်ကလေအိမ်ရှိရောက်တာနဲ့အော်ပြီးတော့အိမ်ထဲကိုပြေးဝင်တာပေါ့ဦးကြီးမောင်ကတော့ပြုံးရင်းနဲ့သူ့ရဲ့အိမ်ကိုတခါလေးပြန်သွားတယ်။ကိုတောင်းတင်ကိုတောင်းတင်တားလေးပြန်လာပြီတော့အမေကလေကျုပ်ကိုမြင်တော့ပြေးလာတယ်ဗျ။အဖေကလည်းအိမ်ပေါ်ကနေဆင်းလာရင်းနဲ့ငါသားတော်မမြင်တာကြာလို့လားမသိဘူးအဖေနီနီချောလာတာပဲ။အမလေးတော့ကျမသာရှင်းထက်ငကိုလေးကချောပြီးလာပြီးသားပါ။ကျုပ်ကလေအကြီးပူးနဲ့ဦးလေးပြူးပေးလိုက်တဲ့လက်ဆောင်တွေကိုကွပြေပေါ်တင်အမောဖြေနေမိတာပေါ့ငါသားရေတခါနဲ့ချိုးတော့မလားကွာချိုးမယ်ဆိုရင်အဖေနဲ့အတူသွားချိုးကြရအောင်အဖေပြောလိုက်တော့အမေကအဖေကိုမျက်စောင်းထိုးတယ်ဗျကိုတောင်းတင်ရဲ့ဒါအခုမှအမောတကောပြန်လာတာနားပြီးမှချိုးရမှာပေါ့တော်ကြမဟုတ်ရင်ချိုးရင်ငုတ်ပြီးဖျားနေမှာဖြင့်ဒါဆိုလဲငါသားအမောဖြေတော့မှအဖေနဲ့ချိုးမယ်ကွာရပါတယ်အမေရဲ့ကြောက်သိမ့်မမောပါဘူးဗျလူဝါလဲပူနေတော့ရေတခါနဲ့ချိုးလိုက်တော့မယ်ပြီးရင်ဦးကြီးမှမယူသွားတဲ့လက်ဆောင်တွေသွားပေးရအောင်မေကဲကဲဒါဆိုလဲသွားကြရေချိုးပြီးလို့ခဏကြာရင်ထမင်းစားကြမယ်ကျုပ်တို့ကလည်းရေချိုးဖို့ရေရင်းစီကိုထွက်ခဲ့တာပေါ့တာလှပြန်ရောက်ပြီလားကွာငါတို့မှမင်းမရှိတော့ပြင်းနေတာကွာဖိုးတုတ်ကလည်းကျုပ်ကိုမြင်တော့ပြောရင်းနဲ့ရေရင်းစီကိုရှောက်လာတယ်ငါလဲမင်းလိုပါပဲကွာဟိုမှာငါအရွယ်မရှိဘူးကွာကလေးနှစ်ယောက်နဲ့ပဲပြောအောင်နေနေရတာဒါနဲ့မင်းတော့လိုက်တာလေတော်တော်ကြနေနော်စောင်းဝင်မှာပဲပြန်လာတော့တယ်အေးလေကွာအစားတော့ခဏပဲနေမယ်လို့တွေးထတာကွာအရှင်တွေကနေပါဦးဆိုလို့ဒီလောက်ကြာနေရဒါနဲ့မြတ်တင်နေရောဆုံးဖြစ်သေးလားတရွာထဲနေတာဆိုတော့စုံတော့ဆုံးဖြစ်တာပေါ့ကွာတပတ်မှတစ်ခါလောက်ပဲဆုံးဖြစ်တယ်ကွာအဲကောင်မြတ်တင်ကလည်းစီးပွားရေးပဲလုပ်နေရတော့မဆုံးဖြစ်တာပါကွာအေးပါကွာဒါနဲ့မင်းကအခုဘဲဟိုလေဘဲဟိုရမလဲကွာဒီဟိုရေလာချိုးတာကျုပ်တို့ကလည်းရေချိုးပြီးတော့အိမ်ပြန်ခဲ့တာပေါ့ညရောက်တော့အမေချက်ထားတဲ့ကြက်သားဟင်းလေးကောင်းချက်ကတော့ကျုပ်ပိုက်စီကြီးကြောက်နေရပဲဗျာကျုပ်ကလည်းအဖေတို့နဲ့စကားခဏပြောပြီးတအားအေးချင်လာတာကြောင့်အိမ်ဟာဆော့ဆော့ဝင်ခဲ့တယ်မနှက်ကိုလည်းရောက်လာပြီဗျာကျုပ်မကြားရတာကြားပြီးဖြစ်တဲ့ပေါလာရွာရဲ့နှိုးဆက်ကြက်ဖောက်ကြီးအတန်ကိုလည်းကြားရတယ်ကျုပ်ကအိမ်ရသိမ့်ပြီးတော့စားအနေငယ်ယူမျက်နှာတက်ပြီးမနှက်စာစားလိုက်တယ်မနှက်စာစားပြီးတော့ဦးကြီးမောင်အိမ်ကိုထွက်ခဲ့တာပေါ့မနေ့ကညနေရလဲပါလာတဲ့လက်ဆောင်တွေကိုသွားမပေးဖြစ်တာကြောင့်သွားရင်းနဲ့အိမ်လည်းမလို့ပေါ့ဗျာဦးကြီးမောင်ဦးကြီးမောင်ကျုပ်ခေါ်လိုက်တော့အိမ်ထဲကနေဦးကြီးမောင်ထွက်လာတယ်တာလှဝင်းငဲ့လေကွာဘာရဲ့လုံနေရလဲကျုပ်ကလည်းချမ်းတကားကိုဖွင့်ပြီးတော့အိမ်ထဲကိုဝင်းခဲ့တာပေါ့ကဲပြောစမ်းပါဦးစောစောစီးစီးဘာကိစ္စလဲကွာအဖွာစောတို့ဦးလေးပြူတို့ထည့်ပေးလိုက်တဲ့လက်ဆောင်တွေလာပေးတာဗျာမနေ့ကလေးကပေးမလို့အချိန်မရတာနဲ့မပေးဖြစ်တာ။ဘာများလဲလို့တာလာရဲ့မင်းမဲယူထားလိုက်ပါ။ငါအဲ့ဒါတွေမလို့ပါဘူး။အဲ့လိုတော့ဘဲဟုတ်မလဲဦးကြီးမောင်ရဲ့။ပေးလိုက်တဲ့သူကစားစေချင်လို့ပေးလိုက်တာပဲ။ယူတော့ယူပါဗျာ။အေးပါကွာ။ဒါပေမဲ့မင်းရဲ့အဖွာစောပေးတာကိုတော့မင်းမဲယူထားလိုက်တော့ဘာဖြစ်လို့လဲဦးကြီးမောင်ရဲ့။ဘာဖြစ်ရမလဲကွာ။မင်းရဲ့အဖွာစောနဲ့ငါနဲ့မှမသိတာ။အဲ့တော့မင်းမဲယူထားလိုက်။ငါအတွက်ပေးတာလည်းမဟုတ်ဘူး။မင်းအတွက်ထည့်ပေးလိုက်တာ။ဒါဆိုလေဖွာစောရဲ့ဖယုံသီးအိတ်ကိုတော့ကျုံယူလိုက်မေးဗျတခွားသီးအိတ်ကိုတော့ဦးကြီးမောင်ကိုကျုံကလက်ဆောင်ပေးရလို့သဘောထားဗျမဟုတ်တာပဲတာလာရမင်းမဲယူစမ်းပါသ
都有阿有呢，巴瑞偏的家啦咯，乌鸡毛奴耶，就都这个表里咯，乌索土鸡也小啦嘞，哈，扫土吧啦，巴给啥嘞扫土耶，给啥家咯，小乌江水阿罗个，乌鸡毛我阿靠弄来路拉靠拉撇，诶，门内扫鸡，水阿罗个巴没洗净路嘞没丢，打罗脚嘞没丢，水阿罗撇阿靠弄来路拉靠拉撇，哦，诶诶，打扫嘞阿多来有没？没有家内开灶。乌鸡毛啊，飘飘的出大来，但呢，屋里扫土，屋里也不露露皮，扫起又乌脏又小大来喽。哦，俺乌镇西的那个，没呀，可以大你了么的呀？但你呀嘛，露出的，这样罗个露出皮来，特别弟弟，没那扫扫，这样邋遢乌扫了，大在哪里？哦，哎那叫屋里扫土也太个飘你了哦。但呢，没别你呀小大喽，没你呀年你呀嘛小大吧别啊，小的让么大呀的哟。哦，别那来挂，先别啊，表不讲啦。屋里扫土没来着，就来高卡别来边，先别先要扫路，表是啊，高没听哪边，啊听那面，这真是要乱了呗。不老别咋嘞，都苗瑞表上干了，先别个这招表不讲哪嘞，这边没就都锻炼你呀，先别一转天妈妈好不平，先也生难嘛嘞，把我这样了喇叭嘞，克雷瑞锻炼了表不讲没。就都越来越大了，这照片没讲呢。把片路来打来耶，先生嘛，把片也没来表啊。就都越来越没水不表，这要弄帮呢，谁要找叫没题目，留给这照下来耍呗。但呢，没耍呢没有，没米了，没米无表，乌鸡毛没见了对没？一把瓜，没呀罗把毛理了没着？屋里扫除表来看呀嘛把呗表啊，就讲这照没得着哦。就都话哩，是讲表演呢。现在当你家了不？哎，先喏，哎，先喏，现在刚问下了，问你没喏？就都是个表弟喽，前些啊靠在家边喽，一旦看了了一些路这样呢，一旦我生了一些路这样个这样嘞，这样没水路啊，不都是那边？这就也没好呗，就这样你来说了，不落地啊喽？就都啊，免个了呀吧？别是来这口下贱喽，没说说出是有嘞，一对人家这生小了了吧？看伢一个老小开的一边，小乌江多来收入来多了，一旦开机机路机的要个，都会马西来收兵用来路小了了吧？看伢路啊，就过这股这个八路来下你伢了嘞，看那个就表的路吧呗，一些机的平时来这苦下步，没收下你伢吧？就多嘞，过年被八路张手表示，还有一转嘞，一叫没那些伢吧哦，看伢路不个三那西边没，就没收路过送路来这家吧呗。就阿古多人没留钱哦，就多话嘞，平时想用得得吧 ，NDA 呢就呢看有嘛，但那个懂嘛吧，这差没嘞没别包，你怎么好变？看伢路下你啊，把平时没路，地老阿头你啊啦嘞，屋里扫土没来着 ，AD 就话表演呢，就个办事呢平时瑞吧，咋着就住不？都陪伢路平时瑞也办事，就个不？咋呢？别找我多呀嘛嘞，可以呀。阿公爷对人啥样咯？没在当路表嘞，爱在当我对哪边？爱在路子没来着，屋里扫土啊，搞那边，对吧嘞？跟我长爷，阿叫谁嘛事业长嘛？人家一来着，大爷来没？他说伊，叫到姑娘边那边，叫到阿罗姑娘在姐那边，那边平时下得得白说伊咯，叫姑娘把没？但呢，白呢大家嘛嘞，接受吧边，他说叫到老板边拉开没？这样没说一转嘞。变身是要需要变身录像，而且也了不，干嘛呗？但奶奶没来表开吧啦？哦，没你啦，叫奶奶免皮吧，叫住奶奶啊，带路嘛。哦，大叔嘞，叫看面肉上你吧没？大叔伊叫住变来红梅边，伢个嘞啦，伢拉嘛小你啦，大家咯，谁让我得当马边？哎，这路啊嘞表皮咯，我超过嘞小弟刷皮那边，看面肉几样啦？这招也几宝没？八百皮皮，一站难上过你皮吧没？这组吧边，大叔叫住边那没呢？超度面家里，老爷奶奶站边那那边，屋里扫除，地路里呀，路高里烂不地，路左里烂不地边呢，把路拉开来咋喽？都罗几呀啥嘞？路高里路挺呀吧嘞？我刚来新业转，都陪人变新人，下你那片没？过年干嘛来逛啊？但呢，屋里扫除端人，就把来开进那边，来开路下么啦？没呀，把来了嘛喽？啊，可端没长啊？俺这也是奶奶。没去一个偏要站来没家的，哪哪里里你怎么挂啊？就讲没被妈妈不表，俺这些心里屋里扫土心里啊呗，
เจ้าเสียมาลูกเบาบาร์เรียเจ้าเสียมาลูกนี่อะไรกว่าเปล่าเสียมาโอ้เจ้าดูสกับเปล่าหนิโนอู้จีมองอ่ะเปล่าเลยอ๋อคนอาเจ้าเสียวเอเดรีลาตัวเดียบีเอร่าอู้จีมองยองไรจ้าละอ๋ออีเฮ้ยเจลีตัวก้าจ้าอู้เจ้าเสียวลาบีไม่เอาลาเสียร่าเลยงาเลี้ยงยองไปเลยจ้าป้าพี่ลูกเลยป้ามารอมาพี่เบาตัวก้าเจ้ากูแลมพี่งาเจ้าลูกเลยบีอะคู่เราเสียงเว็บไปตัวเลยอู้เลยโซทูเปล่าอู้จีมองอ่ะ เจ้าเป็นมาเว้นทามีเนี่ยสามาโอ้ตัวก้าเป็นตัวมาโมลูแล้วพี่ง่ายอะไรดีลูกพี่อู้เลยโซทูอ่ะเจ้าส่งเสียงพี่รอู้จีมองอ่ะก้าวเงยเจ๋ยเจ้ยังเว้นเล็กขันทามีบีสูรอตัวยามาบอกว่าตาเน่ไม่เที่ยวเทอร์มาตัวเน่ตาเล่าว่าข้อตัวไม่จวนเลยเอพ่อยาตัวดีกว่าเลยจอดได้จังเลยชอบผู้รับบ่พี่ป้ามาอู้จีมองเย่พี่ป้าเรียกว่าตาเล่าข้อตัวเอร่าพี่รออู้เลยโซทูเย่อู้จีมองพี่ตัวเลยอู้เลยโซทูจวนเลยเอพ่อยาเราบ่ อีบากว่าด่าโซเล่ไล่เขาบ่ด่าเนี่ยโซทูไม่จวนงาสิ่งที่คุณลบไปเลยไหมอู้จีมองกับพี่เอเน่ทั่วจังหวัดจันทร์ไทยเพนเปลี่ยนเลี้ยงกูอยู่เลยบีเอ็นดีเอ็ดคู่คุณเนี่ยจังหวัดที่เปลี่ยนที่อาศัยอยู่ตั้งหลายไม่เอาประตูมามีย่ารอจำเป็นไหมที่เสียตายยังจะเรื่องนี้ลูเรียเอ็นดีเอ็ดก็ไปลุ้นในนั้นเนาะแต่บ่าวเอ็นดีเอ็ดจะต่อส่วนมาเปล่าอู้จีมองไปเลยเจ็บเป็นเลี้ยงกูอู้เลยโซทูอ่ะช่วยเตือนส่วนอยู่บี เจ้าสุบ่าวเป็นอู้จีเมาอย่าเอ๊ะตัวแม่เนี่ยใจเลยพยายามเชื่อคบีมาตัวอู้จีเมาเจ้าเลยเปลี่ยนหน้าไม่เปลี่ยนยันนี่มาเป็นลาเคราไม่อ๋อเอ๊ะตาละเจ้าก็เลยเอ็งเอาเปลี่ยนลาเคราบ่เอ็งเอาจ้าไม่เนี่ยพี่เจ้าส่งเปลี่ยนอะไรเจ้าอู้โซทูบ่าวเสียมาปุยยาเป็นไหมแต่ที่วุ่นยาเราสิงาตายจอดีจังเลยสุระเทนเดลังไม่ยอมเชื่อมัวกว่าเชื่อเลยตาเลยเปลี่ยนยาจ้าไม่เนี่ยจะเนี่ยมาเชื่อใจยาเมาลูดูลูบ
Eh rajau, ngale sotu ni, aku ini no like kau leca ba. Kau barai ami ye, jauh le mabe memau, mana pihak dia jauh nalu jawab dia. Eli, tua jenis bah sura tua jawab. Ami ale jauh go biar ami arane, tua kau ini ne pihak, balu lu ne, tua ya me ne jauh labi. Jauh gale, mana sotu tabi, lu adamya, bama ba sese biar, mana sa sa tarabo. Dalai, tua me gua, cianshi ya, ule sotu ye adan jaro. เอ็นเจียนี่ทั้งหลายเลยเช่นเช่นมาเลยอุลเลสโตอุมยาพีเนอุมยาพีเอตูแต่ชาลูเนียกูเลยจุยอะไรตัวเราเลยเจ้ามาเอเมเลตเนี่ยจุยกันท่าจ่าเลยอุลเลสโตว่าเอเมไม่เพียงพอเพียงท่าเป็นเอ็นเจียกูกากรเรนี่เนี่ยชิวลาจ่าร้าลูเจ้ากาเลยเพียงจุยมียาบ่เจ้าตัวเลยต้องนายเราเล่นชอบไปต้องเสกูชอบเขยเลยขณะอโมพีบีอ่ะต้องมองกูเขยสักเขยยันเนี่ยเล่นนายเราชอบตัว เจ้าตัวเป็นแม่ลูกน้าเจ้าแต่มาตัวเดียวเป็นแต่ย่าจะสักแค่ชาวเนียช่วยจ่ายเจ้าตัวเลยเจ้าเหยื่อตัวจะคุณน้ากันเจ้าตีเป็นงูสักแค่เนียพี่แต่แม่บีเลี้ยงเสร็จเลยสั่งจ่ายเลยเชิดกูมาเยี่ยชอบีรอย่าสาอัดจ้าทำไม่ใช่บีตาลาเรเห็นวิโก้หน่วยบีรอสั่งจ่ายรับบ่อุ้มยาพี่รัวรอแค่ยี่อัดจ้าตาชาวเดียวชูรัวรอย่าสากันเลยสาลูกก้อนเดียบตาลาตาลาท่ารัวกว่าอุ้มเลี้ยงสู้ตัวอัดแต่จ่ารัวมา เจ้าก็เอ็นยากันในนู้นเลยโม่เราเล่นน้าบีลาบีเจ้าก็เอ็นลูกก้อนนี่รอเอ็งก้อนนี่เนี่ยกว่าเนี่ยน่าเตะบีมันเนี่ยสาสาจ้าไหมอุลเลสโตูเปียร์ออกมาเจ้าก็เอ็นยากาทับีอันนี้น่าก็สั่งจ้ามาเนี่ยน่าเตะบีอ๋ออุลเลสโตูเนี่ยจูมันเนี่ยสาสาจ้ารับบ่มันเนี่ยสาสาบีอ๋อเชิดก็มาเชิดโจจ้าเลยอุ้มยาพีตัวยาแม่เนี่ยอ๋อมีอะไรเนี่ยเจ้าก็พิจารณาอุลเลสโตูเปียร์เลยจ้าอุ้มยาพี่อะไรตัวยาเจ้าบ่เอ็งเจ้
ကျောက်ကလေအတူချင်းမိတာပေါ့။ကြာရွယ်ထဲမှာတော့အတူအကောက်တွင်နေမြေပေါ်တစ်ခုပါရဲပြ။မြေပေါ်အရာဆိုရင်တော့ကံဝန်တောင်အစင်းမှာရှိနိုင်ခြင်းရှိရဲ့။အဲ့ဒီနေရာကအသွားရောက်အနာကိုခရီးကျန်းနေပြ။ကျန်လေသွားရမှာပဲလေ။မောဆိုးဆောထူပါနေတော့အရာရာစိတ်ချပါရဲ။အေးပြကျောက်ကိုရှုံမေးလို့ကျင်းစုတမာရဲ။တော်ရဲတောင်နေကျောင်းရဲ့စကားကိုတော့နားထောင်မေးဖို့တောင်းဆိုပြစေ။ကံဝန်အစင်းရောက်ဖို့ကလေညနေလ
ဒါဆိုလဲစကြဆိုဗျာကျောက်တော်တွေရလေဦးလေးစောထူပြောတယ်ဂံဝေးတောင်စင်းကိုခရီးဆက်ခဲ့တယ်ဦးလေးစောထူကလည်းမြေပုံကိုကြည့်လိုက်ခရီးဆက်လိုက်နေရှိရပါအချိန်တော်တော်ကြာသွားပြီးတော့ခဏနားကြတယ်နားပြီးရနေဦးမြဖီးရဲ့တွားလို့စဲကြောင့်ခရီးဆက်ထွက်ရတာပေါ့ပိုကွေးဒီကွေးနေ
now so down ye a single lay shall lake. Gay, umyabi, da go on down see a sabe, she shall kayiga jammy, kayuro saijaba. Ule so tua, ma jabio, a sheani sendore, joto ali, ule so tu nogani layara bobia, damagale, sumya down so down damyaga, bola raja, che doubt in a dobe nyanabi, sure jow che doubt to yale nami abobia. Kay say in it. Yenny ngana ilao shauke bibia. Umyabi, dinia garo, mibong ye asong da babia. Mibong da mame soe, dinia da wai mabi, shani le ja shileme. Shara oro, manema shadame. Akua moto bisuro, shayi sakantaku lo jayao. Moso bura mamare, yayo dome suro. Aku nido misharo, sakame saujarabo. Jodu ali, shayi sakantaku sound le jari. Sakanguli, nya kunana ilama saubi ebia. Alonga be mentaramo, so so a jari. Jone ule so to a dedre, umyapine, to do a dedre, jene duria dedre a jarabo. Mozo, mozo, tabao. Show dear at the danzaro, jogali, a yagani no mie. Jone do, ule so to ali no lari. Umyapibala, papilole. Conaga a pimper to oniaga, a yawne linea mialo, mozo ye. Nyabe boson julo, a gowne pimabo, umyapi ye. Bosong ju pi pi, ba pi pi, mo so ye. Jo se te, jo do shani de a jala lu, then the apia mi e. Mo so nyania, biota rali, dinia and nima so roli. Leva ho, umya pio shani da ha, umya pi do a pi e, bisiri mhola, eti bisiria, nyaba below lo a jal tamale. Tadabo, mo so ye, eti bisiri tema, nya jau ne lotari, data le shi de. Eti da, nyaba jau e, a jau ne trani da de de, ba be pi pi. Dwajiao mozo ye. Umyapi a din pionido. Ule so tua. Eyaga tanai bi. Dazole dwajiabo. Umyapi luli makorola. Cotabare. Duro a bima sauni jari. Dazole dwajamedi. Da la. Lane jami juke. Jodu ali. Umyapi naugani. A layout turni de niago trakere. Mozo. Umam ni labia. Jobiora erawe. Umyapi no biago. Jodo jilato. Mie juin de kulia. A jauni turni labia. Umyapiali, Ule so tune a do doi, and now shouto, me lajare eato, me lonely once a doara miare. Ule so to go jinai dolly, Umyapilo, me lo wine donebe. Ule so to, Badrilo labia, Lajizan dalae. Jogali, Ule so to ro and nago doabido, me juneo jinai mie. Ha? Jogali, Ame neta nebe, she you me lay double. Jodo miaraga, Lewo shetanamiani. Miajaune bulo tari, tatale jang pietabo. Miajao dagali, a jaune delele downini. Jodo ginio, umyapia, miajao dalio gangulade. Laya alma, miajao dalie, a janga bolinide. Ha? Bapietale, umyapi, umyapi. Jodo alo pionizi, umyapiga, nago leja dori. Umyapie luniagali, umyapigo tume lobime, ure sobio, nago leja goni. Ule zodu. Bari pigonale. Show dieji, bari piniale. Dala, bawejio jita. Dilurego, jono miaro gua. Aku joni yara. Joye, jenzalo, a pimu. Dilure ne kakwakwani. Ule so to ye. Saga so yon shi de. Leta nide. Umya pine luni yogale. Yantalabi. Meno, dame. Meno, dame. Ule. Joga, ule dulibia. Sego, e taba. Umya pie duale. Umya pio, say ee tabo, pionie. Hea, me ule diara, bombam hobo, and amagazine, me ulea, te ne mi igua. Ha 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 ha. Me nori, te ame. Naru ye shedanago, ti banjede gauni, te ame. Umya pia, pioine, jodosio, pielare, jogale, nago comi, umya pi tirago, be ma shinine, the nane pielade. A bobango, me pi tingale, a gaywe, a bami baga. Lu se ba de doma sura jang pibari. Jong ye the nerjan ti dobe me. Umya piga piantanabi. Tabi o bilabiani. Jogale maturamo. Umya pi genugo pitanade. Now te the nerda netta diabio. Umya pine du. Le doare neogale. The nerjan jang. Anago luntra doare. Nani. Me ule ne honia adra. Same gami me. Droga de ne bida agua. Umya pi dugale. Do ule epigo jibi. Same gonswa shini abobia. Gentama ye say kine a daimobia. Below no dana no male. Dane, na di pigo matengao. Meno bayi jenny, dio la la resura. A pime a gong piobia.
Jama, she said balo yam lesura, song piano jama. Do, yo piaba me. Jo do ali, cha yi sakango, piela tabido, and now shem yam meton yao, sakango si tabido, umya pi do ye, a jangso, yo piamu, natang don te jarabo. Mong mong me me nya ye, sakato ku chemaro, ludon uye saka pio than reali, trouble nido rabo ya. Ray them ya she? A good is a big head, salani garo. Saye saya, she went to she tatari. Uti mauni, umya pi sure. Salani at Sasongo, didn't set big head up your body. Now to come up, bring them ya, alo a drap. Below salan kali rigo, didn't set bito omle surago. Sam yo abe nasimo a drap, peco ye, no salai body. Nasi abe kejare, bring the dio si dango. Jesu tube, didn't she body she? Bring the dre alone, now to call video limali. Jelly beers no do it, Jamari, she?